မေမင်္ဂလာပါရှင်တိုင်းနာတိမန် channel ကနေပြန်လည်ကြိုဆိုလိုက်ပါရယ်ဒီနေ့မှာတော့စိုင်းဆရာရင်းမင်းဟင်းရဲ့လက်ထီတောင်ကုန်းမှာတိုင်းသမားဆိုတဲ့တိုင်းဇလန်လေးရဲ့အပိုင်းဆက်လေးကိုတင်ဆက်ပေးသွားမှာဖြစ်ပါရယ်အချိန်ကတရွေ့ရွေ့ကုန်လာတယ်စန်တန်ဖိန်ကကိုချမ်းပြန်မှာပက်လက်ကလေးဖြစ်နေတဲ့ဝူလုံလိထံစိုးရိမ်မကင်းတဲ့အချိန်နဲ့ကြည့်နေတယ်သူကဝူလုံလိကိုအကဲခတ်စောင့်ကြည့်ရင်တစ်ချက်တစ်ချက်အဓိကအကျိုးတွေကိုလက်နဲ့ပုတ်ခတ်ပေးတယ်စန်တန်ဖိန်ကအစိမ့်မိပြီးတော့တတိလက်သွားတဲ့ဝူလုံလိကိုလုံးချုံစိတ်ချတဲ့နေရာကိုရောက်တဲ့အထိပြေးလာခဲ့တယ်။သူကအဖိုးဖြစ်သူရဲ့လက်ချက်နဲ့အစိမ့်မိနေတဲ့ဝူလုံလေးကိုအစိမ့်ဖြည့်စီတိုက်ကျွေးတယ်။ပြီးတော့ဝူလုံလေးရဲ့ကိုယ်ထဲမှာအစိမ့်ကိုတနည်းအားဖြင့်အတွင်းအားနဲ့စုပေးတယ်။ဝူလုံလေးရဲ့အသက်ရှူတန်ကနှိကွေးနေရာမှာတဖြည်းဖြည်းမှန်လာတယ်။သူ့ရဲ့မျက်နှာကသွေးဆော်ဖြူရနေစေဖြစ်ပေမဲ့စိုးရင်စရာကောင်းတဲ့အခြေအနေကနေလွန်မြောက်ပြီဖြစ်ကြောင်းစန်တင်ဖိန်သိလိုက်တယ်။စန်တင်ဖိန်ကဝူလုံလေးရဲ့သွေးကြောတွေကိုတတိယချင်းပြုတ်ပြန်ပေးပြီးနောက်ကိုယ်ပြင်ကိုထွက်တယ်။အပြင်ဘက်ရောက်မှတကိုင်းချောက်တွေတသေးဝလံတွေကိုစုဆောင်းပေးပြီးတော့ကိုယ်အတွင်းကိုပြောင်းဝင်တယ်။သူ့ကိုယ်အတွင်းကိုပြောင်းရောက်ချိန်မှာအမောင်တို့ကစိုးမိုးနေပြီဖြစ်ပါတယ်။သူကကိုယ်ပေါက်ကိုတကိုင်းတွေတစ်ခတ်တွေဖြင့်ပိတ်တယ်။ပြီးတော့ကိုယ်အတွင်းမှာမီးမွေးတယ်။မီးမွေးပြီးမှအပြင်ကိုပြန်ထွက်ပြီးတော့ကိုယ်ကိုကြည့်တယ်။အပြင်မှနေပြီးတော့ကိုယ်အတွင်းရှိမီးရောင်ကိုမမြင်ရဘူး။စန်တင်ဖိန်ကစိတ်ကြီးနေသွားပြီးတော့ကိုယ်ထဲကိုပြောင်းဝင်လာတယ်။သူ့ကိုယ်အတွင်းကိုပြောင်းရောက်ချိန်မှာဝူလုံလိတဟင်းနဲ့ညီးနေတယ်။စန်တင်ဖိန်ကဝူလုံလိရဲ့အနားမှာထိုင်ချလိုက်တယ်။အကိုဝူလုံလိရဲ့နှုတ်မှာဘလုံးမထွေးနိုင်တဲ့စကားတန်တွေကြားရတယ်။စန်တင်ဖိန်ကဝူလုံလိရဲ့နှစ်ဖူးကိုလက်နဲ့ဆန့်ကြည့်တယ်။ဝူလုံလိရဲ့ကိုယ်ကချက်ချက်တောင်ပူနေလို့ရှင်ထိတ်သွားတယ်။သူဖျားနေပြီ။ဥပြအစိမ့်မိရဲ့လို့အဖျားတက်တာအစိမ့်ပြေတဲ့လက္ခဏာပဲ။ဒါပေမဲ့အစိမ့်ဖြေနည်းတွေအစင်မသိရင်အုံနောက်ကိုထိခိုက်သွားတတ်တယ်။စန်တင်ဖိန်ကအိတ်ထဲမှာဆေးပလင်းတစ်လုံးကိုထုတ်တယ်။ပြီးတော့ပလင်းထဲမှာဆေးကိုဝူလုံလိပါဇက်ထဲကိုခွန်ပေးလိုက်တယ်။အစိပ်ပြေပြီ။လူကောင်းပြန်ဖြစ်ဖို့ဆိုတာသူကံပဲ။ငါတို့သူ့ကိုတက်နိုင်တယ်လားပြုစုကုသပေးမယ်။ဖဖိုးကငါခုလိုလုပ်တဲ့အတွက်အပြစ်ပေးတက်ပြတ်မယ်ဆိုရင်လည်းငါခံရမှာပဲ။စန်တင်ဖိန်ကတောက်ရဖြစ်သုံးဆဲဖို့ဝဇက်ဘူးနဲ့ခတ်ထားတဲ့ရေကိုအဝတ်စားတစ်စားဆုပ်ပြဲပြီးတော့စွန့်ယူတယ်။ပြီးတော့ရေစုံဝက်ကိုဝူလုံလိရဲ့နှစ်ဖူးပေါ်တင်ပေးတယ်။ဝူလုံလိကိုပြုစုနေရလို့စန်တင်ဖိန်ကချွေးတလုံးလုံးနဲ့ဖြစ်နေတယ်။သူကအပေါ်မှာထွက်ထားတဲ့အဝတ်တွေကိုချွတ်လိုက်တယ်။ယောက်ျားလေးဝတ်စားတွေချွတ်လိုက်တာနဲ့အောက်မှာခန်းဝတ်ထားတဲ့မိန်းကလေးအဝတ်စားတွေပေါ်လာတယ်။မိန်းကလေးအဝတ်စားနဲ့တွေ့ရတဲ့စန်တင်ဖိန်မှာချောမောလှပါတဲ့မိန်းကလေးဖြစ်ပေါ်လွင်နေတယ်။သူကသူ့ကိုယ်သူသတိမပြုမိပဲဝူလုံလိကိုပြုစုမယ်ပြုစုနေတယ်။အဖျားတက်ပြီးတော့ချမ်းနေဟန်ဖြစ်ဝူလုံလိတကူလုံးတစ်ဆက်ဆက်တုံနေတယ်။စန်တင်ဖိန်ကမိဘုံကိုထင်းထက်ဖြစ်ပြီးတော့ဝူလုံလိရဲ့ကိုယ်ပေါ်ကိုမျက်ချောက်တွေအထက်ထက်အုပ်ပေးတယ်။ချမ်းစိတ်လွန်ဟန်ဖြက်ဝူလုံလိတကူလုံးတစ်ဆက်ဆက်တုံမြဲတုံနေတယ်။စန်တင်ဖိန်ကဝူလုံလိရဲ့ကြောဘက်မှာဝင်လဲပြီးတော့ကိုချင်းကက်လျက်ဖတ်ထားလိုက်တယ်။ဝူလုံလိရဲ့ကိုချစ်ချစ်တောက်ပူနေတာကိုနိနိကက်ကက်နေမီမှာပို့ပြီးတော့သိရတယ်။စန်တင်ဖိန်ကထွေးဖတ်ထားရင်တစ်ဆက်ဆက်တုံနေတဲ့ကိုအတုံရက်သွားတာနဲ့ဝူလုံလိရဲ့နှုတ်မှလည်းညှိတံပြောက်သွားတယ်။ချမ်းလွန်းတဲ့ဒဏ်ကိုဝူလုံလိခံလာနိုင်ပြီလို့စန်တင်ဖိန်တွေးမိတယ်။သူကဝူလုံလိကိုထွေးဖတ်ထားရမှာထားဖို့ကြိုးစားတယ်။ဒါပေမဲ့ဝူလုံလိကသူ့ဘက်ကိုလှည့်လာပြီးတော့တင်းတင်းကြပ်ကြပ်ထွေးဖက်ထားလိုက်လို့အသက်ရှူမှားသွားရတယ်။အကိုအကိုညီမမင်းအကိုစိတ်ဆိုးလို့မလား။အကိုစိတ်မဆိုးပါနဲ့။အကိုမင်းကိုသိချစ်တယ်။ခရောင်ကတန်းပြောနေရန်ရှိတဲ့ဝူလုံလိရဲ့စကားကိုအတိုင်းသားကြားနေရတယ်။တံမာတဲ့လက်နဲ့ထွေးဖက်ထားယုံတာမကဝူလုံလိရဲ့အနမ်းပန်းတွေစန်တင်ဖိန်တန်းကြောက်ရောက်လာတယ်။စန်တင်ဖိန်ရဲ့ရှင်တိတ်တိတ်တုံလာတယ်။သူကဝူလုံလိကိုရှုံးလဲတဲ့ညလုံးအစုံနဲ့ကြည့်တယ်။အတွေ့တစ်ခုကသူ့အတိတဲကိုတိတ်တဆိတ်တိုးဝင်လာတယ်။ငါယောက်ျားမဟုတ်ပဲမိန်းကလေးတယောက်ဆိုတာသူသိနေတာ哦။စိန်ဟန်ကအကို့မှာချက်သူရှိတယ်လို့ပြောတယ်။အဲ့ဒါငါ့ကိုရွယ်ပြီးတော့အကို့ကပြောတာကိုတဆင့်ပြန်ပြောတာဖြစ်မယ်။ဂျင်းနူးချမ်းမြေ့ဝယ်အတွေ့ကိုစတင်ဖိန်တွေးတယ်။အတွေ့မှာနင်မျိုးနေစဉ်ဝူလုံလိရဲ့ကျန်တာယူရတဲ့အပြုတ်မှုကြောင့်ရှင်မနွေးထွေးစွာခုံဝင်လာတယ်။သူကတဖြည်းဖြည်းနဲ့မြည်ပြီးတော့တောက်လောင်နေတဲ့မိဘုံကြည့်တယ်။မိဘုံမှာမိအရှိန်ကောင်းနေတယ်။တတုံးများကိုမိလောင်ကျွမ်းတန်ကမတိုးမကျဲပေါ်ထွက်နေတယ်။နှိကွေးတဲ့မိအရှိန်ကူတစ်ခုလုံးကိုပြန့်နှံ့နေတယ်။ညီမဝူလုံလိရဲ့ခေါ်တန်နားရဲကိုတိုးလျစွာဝင်လာတယ်။စန်တင်ဖိန်ကချီနူးစွာပြုံးပြီးတော့မြေတောင်ကော့များကိုမိရှက်စွာမျက်လုံးမိတ်လိုက်တယ်။ညီမအကိုအကိုချီနူးစိတ်ကြကူတွဲမှာရှောင်းနေတဲ့အဖြစ်ကိုမေ့သွားတယ်။စန်တင်ဖိန်ရဲ့မျက်လုံးထဲမှာပန်းကလေးတွေညင်သာလှပစွာဖူးပွင့်လာပုံကိုမြင်ရတယ်။မွေးဆိုင်တင်းပြတ်တဲ့ပန်းရက်နဲ့တွေသူ့အနားမှာရှုပ်ဝဲနေတာက
อลาป้าส่งตัวอพยพเตยเพื่อสันเทนฝีมีหน้าปอมาปั้มเว็บมาป่วนอะไรจันจันเนี่ยที่ตัวเตยจ้าสันเทนฝีไอพยพเนี่ยมาเล่นหัวอะไรตัวยังยังลงส่งกูพูดไปหรอข้าจันจันลงไหนเนี่ยอุลงลี่กูจีไรเดข้าจันจะมาเนี่ยอุลงลี่ยังหน้ากูมีมีอะไรตัวยังมาไทยคงเลี้ยงจีกูได้อะกูได้สั้นมีเงาเยาจ้าลี่หันสั่งไปหรอเงาช่วงตัวเนี่ยกูจะกำมือกลีบเพื่อเงาพยายามเนี่ย พ่อพี่ลุงอาบอดีลูกไปเป็นสัตว์จริงสิยาเลยไม่พูดอย่าไปมาเลยตัวงาด้วยใช่ไหมพ่อพูดที่มาไม่เชียวยามาอากูพ่อพูดเลยเที่ยวตัวมาโซโล่แทนพี่แกไปหรอที่นี่มาอาศัยพี่สิลาใต้ตาบะอากูว่าจอยงาปลาลูกมีแต่เลี้ยงสุรางาปัตตางาตีเอาศัยมีชายเชงงาตัดดิลล์หรอมามีแกเรกิสานตัวตั้งอยู่บุษเซนเต็มเองาเยาจ้าแต่ยังปะไม่ด้วยบุเรเยาจ้าถุยลูกเราไม่ชอบปะ สันเทนฝีเย็นยังลงส่งมาไม่อยู่ในช่วงวันไหนตัวเขาเนี่ยตาสว่างคาไหลไปหรอแต่ตลอดเราลงมาเพียบพออากูก็ตั้งไว้อยู่ไม่สบายแม่ยามากก็ตั้งไว้อยู่ไม่แข็งแรงมามาเสียงหาอากูบอกแต่ยังเสียงเตะจีเลยอากูว่ายามาตัวตั้งไว้อยู่ไรเงี้ยมามาเสียงเห็นเชิงกว่าเป็นอะไรเพียบตัวมาไปถามอยู่ว่ายามามาเพียบเสียงจังถ้าส่วนไม่งาไปรู้เพียบเสียงจังเลยยามาตัวบ้ามามันเส้นสาวันเนี่ยอากูเชนี่ก็มีเสียงชายาไปส่วนเนี่ยยามาตัวตัวบ้าไหม ยามารู้กิสกาย่ามาเนี่ยกูเนี่ยเอาเทตีกิสาวะเท้ามีท้าอะไรจ้ากางจงมาไหมอากูอากูอยากกูเรียนมาเซมิชิโร่เราต้องยังส่งยังเซด้วยลงลงเส้นตัวไหมอะไรข้าใจเนาะยามาทว่าตัวไหมอากูงากูเรียนมาเซมิชิโร่อาบามาเลยมีเพียรจ้ามีตัวเจนยูลงลีกาตุสกาอ๋อส่งมาเปลี่ยวไปใช่ไรเดตุสกาฮะสันเทนเฟย์บอกยังสั่งลงยาจ้าจังเปลี่ยวไปมาเส้นสามีเอสันเทนเฟย์ก็น่าจีสุ่มยี่เรจีเนี่ยวลงลีกูจีเลย พี่เราสกันทุกคนมาไม่เปลี่ยวหรอกนี่ยามาทำพี่เราคู่เพียงกูเปลี่ยวทั้งหลายเดหูลงลีกาแล้วจะเป็นยังไงพี่เราสันเทนเฟงก็แฮนด์ดามเอ๋พี่ว่าเลยแต่เป็นเมื่อตุนงมาแฮนด์ดามแต่งปอมมาแล้วเขาไงใส่ชาอะไรเดหูลงลีกาเจ้ากูเรียนมาไม่ดูดูในไทยนี่เลยตัวยามยานามาจีกวยแห่งวิเคราะห์มีอาเพียโนเทนเดชชาปอนี่เลยตัวอ่ะเขาอยู่สีเดียวมีตัวเลยเสียงยังกุลกังจีกวยล้วนส่วนสีเนี่ยตัวน้ามาทักขวาตัวเลย สันเทนฟิงกุลกังตัดที่ยานี่เลยอแมนงาสันเทนฟิงกุมาตัดยานลงมีอะไรแต่เกี่ยวส่วนอากูเกี่ยวสาตัวเนี่ยบ้ามันไม่ใส่ตัวงาตัวพูดละเทไม่ยอมเกเรงาใส่แต่นี่ลงมาตัวงาพิสูจน์เกเรที่จะเจ้าเหนือมาเท่าทาวงาตัวบ่ใช้ยาสั่งเส้นกะกะสั่งแค่ไม่เลยงาตัวตัวอย่างไรสามเอ้ยพี่รอเจน่าตั้งไม่ยามเอ้ยหูลงลี่เนี่ยมาสักเนี่ยทายอะไรเด้พี่รออพยพงูเลี้ยงยาสาพี่ทว่าเกเรทายลี่เนี่ยไรออกมา ตัวก็ตั้งมีหัวใจช่วยมีหัวใจวันนู้นพี่เจตัวก็ตั้งยาลงไม่ใช่หน้าพี่แกไปหรอกมูลินลูลูมาตั้งเชิดพักกูเช้าไรตัวก็อันน้าอยู่โบตั้งเชิดเช่ช่องโบด้วยจ้ากูวันไรเดตัวก็ช่องโบอัดด้วยไม้กูเชิญเล่นไปหรอกอันน้าอยู่ไรเดตัวพี่เจตั้งหลายอย่างเลยแล้วจ้ากูเส้นสายเนี่ยไม่กันในไอพี่ตัวไรหูลงลี่ไอยามาหูลังใช่มาโมเดเชิงกูเช้าไรไปพี่ไปตัวก็ช่วงนี้มาทัวร์ไปหรอกอันน้าพักกูขยี้ทัวร์แกเลยแล้วเดี๋ยวเช้าเรามาตั
Tang da rangu jo mi yane miu ngay ta miu go mi yare. Tua miu dwe ngu te se sa wen gere. Miu uwe ma miu mi sa bo go ma dwe yao. Ulong li ga a. Pa miu ma ma ti yare miu dwe ngu chi lam ma ma ne wan lare. Miu ngay li ma si ka lo sha ni re. Kayi dwa re gong de bwe sa re miu ga miya pya tan dwa la ni re. Si zai a po sa tao sa miya ma wa yu sa tao tu re pi na ni re. Miu dwe ngu jau ta ne ulong li ga a. Deku ga ne dwe ni re sa tao sa ta sa wen e. I can't get a lie, Biro, she mutore. Biro, I was at a song go. Where can Biro? Beaten Hound and Navy Pete, do with her, it was an a lily with an a. Biro sat out can go send Larry. Do go out, don't jab, Biro, the silent sea be mean that it's waited along my time like day. Sat out, we are in my Biro, the silent go, says his sister, a gay catty day. The canoja, my do my tarry sat out, we are in Jalalo, a sat out to you, sat out like day. Sat out, sign him, sat out to me, I'll be a Gong de Buesarine, Dino Gata, Nayo Dashire, Erin Ayama, Donyo Gardenia, Nayo Gardenia, Tiny Jari. Dinama Ayama, Puerto Poya, Lao Cani, Pupon Yabiro, Droya doing a tetamimia Michilao. Ulong Liga Yadashi, Tapio Tari, a sasane. Winnie Yara got Savi Pillow. Sada Puyaru Ayabaya Sari. Do Sada Nizin, a Bianbama, a Sayo Wisin, Tari, a Pound de Yone. Luya de Yau, Sine, Wilari.
သူတို့ကတဆိုင်လုံးကိုမျက်လုံးတစ်ချက်ဝေ့ကြည့်ပြီးတော့ဝူလုံးလေးထိုင်နေတဲ့စပွဲစီကိုတန်တန်မတ်မတ်ရှောက်လာတယ်။သူတို့ကဝူလုံးလေးထိုင်နေတဲ့စပွဲရှင်မှာရက်လိုက်ကြပြီးတော့နောင်ကြီးဒီမှာလူမရှိရင်ကျွန်တော်တို့ထိုင်ပြရစေ။ဝူလုံးလေးကအသားကင်တစ်ဖက်ကိုစားနေမှာမိုးကြည့်လိုက်တယ်။ဆိုင်ထဲမှာစပွဲလွတ်တွေရှိနေပါရဲ့။သူ့စပွဲမှာထိုင်ကျင်နေတဲ့မျိုးဖွားနှစ်ယောက်ကိုစူးစူးဆန်းဆန်းကြည့်နေတဲ့ဝူလုံးလေးခေါင်းညှပ်ပြလိုက်တယ်။ထိုင်မှရှာပါတယ်။စိတ်ထဲမှာမယုံတင်တာဖြစ်မိပေမဲ့ဝူလုံးလေးကသူ့စပွဲမှာလာထိုင်တဲ့မျိုးဖွားကိုမယုံဟန်မပြပါဘူး။အဲ့ဒီမြေးဖွားရောက်လာချင်းကသူ့အတွက်ဘာမှမဆန်းသက်လို့အိန္ဒြေမပြတ်ထိုင်နေတယ်။မြေးဖွားနှစ်ယောက်ကတယောက်ကိုတယောက်တီတူပြောဆိုပြီးတော့စားတောက်ဖွေရာကိုမှားတယ်။ဇပွဲတို့ကမြေးဖွားနှစ်ယောက်အတွက်စားတောက်ဖွေရာကိုလာဖို့စဉ်ဆိုင်တကဝုန်းကနေပွင့်သွားပြီးလူနှစ်ယောက်ဆိုင်ထဲဝင်လာတယ်။အဲ့ဒီလူနှစ်ယောက်မှာအင်ကြီးအဝါဘောင်းမီအနှစ်တို့တွဲဖက်ဝတ်ဆင်ထားပြီးတော့ခါမှခါစီကျိုးအနီကိုဆေးထားတယ်။သူတို့ရဲ့ကြောဘက်မှာဓာတလက်စီကိုလွှဲပို့ထားတယ်။ဆိုင်ထဲဝင်လာသူနှစ်ယောက်မှာရုပ်ရည်တန်တန်ပြီးတော့ရက်စက်မဲ့အသွင်တန်ရှိသူတွေဖြစ်ပါတယ်။ထိုသူနှစ်ယောက်ကဆိုင်အတွင်းရှိသူတွေကိုစူးရှားတဲ့အခြေဖြစ်ဝေးကြည့်ပြီးတော့ဇပွဲတစ်လုံးမှာဝင်ထိုင်လိုက်တယ်။ဟေးအရက်နဲ့စားစရာမြင်မြန်ယူလာစမ်းအကောင်းဆုံးအရက်ကိုယူလာနော်။လူချမ်းကြီးနှစ်ယောက်နဲ့အတက်ပို့ပြီးတော့ကြီးသူကဇပွဲကိုလက်နဲ့ခန်းချမ်းချမ်းပုတ်ပြီးအော်ပြောလိုက်တယ်။ထိုသူတန်ကပျောက်သွားတဲ့ဦးလုံးလေးရဲ့ဇပွဲမှာလာထိုင်နေတဲ့လူရွက်ကဇပွဲကိုလက်နဲ့ပုတ်လိုက်တယ်။ဟေးရင်နွေးချမ်းတူပေးစမ်းအကောင်းဆုံးလက်ဖက်ချောင်းခတ်ခင်နော်။လူချမ်းကြီးနှစ်ယောက်ကလူရဲကိုစက္ကနေခေါင်းထောင်ချတယ်။သူတို့နှစ်ယောက်နဲ့အတတ်ငယ်သူကထိုင်ရမှထားလိုက်တယ်။လူရဲကိုရှမ်းလူတဲ့အယောင်တောက်ပါနေတဲ့မျက်လုံးစုံနဲ့ကြည့်ပြီးတော့ရှေ့တိုးလာတယ်။လူချမ်းကြီးရဲ့အတန်ကတဆိုင်လုံးကြားလာအောင်ဟိမ့်ထွက်လာတယ်။သူ့ရဲ့စကားအဆုံးမှာတော့လူရဲကဟဲ့ပက်ပက်ရှိလိုက်တယ်။တိတ်ဆန်းမင်းတိတ်ချင်နေပြီလား။ဖဖ၊ तू ကကျွန်တော်ကိုတိတ်ချင်ပြီလားလို့မေးနေတယ်။ကျွန်တော်ဘာလုပ်ရမလဲ။ငါမေးရလေညံ့လိုက်တာ။ခွေးဟောင်ရင်ခင်းနဲ့ပေါက်ရတယ်ကွ။အဖွားကခေါက်ဆဲပြုတ်ဆိုင်နဲ့ပလုံပလောင်းနဲ့ပြောတယ်။လူရွယ်ကခေါင်းတဆတ်ဆတ်ညှိပြီးတော့ဟုတ်တယ်။ခွေးဟောင်ရင်ခင်းနဲ့ပေါက်ရမှာပေါ့။လူရွယ်ရဲ့စကားကလူချမ်းချီကိုဆက်ဆက်ခါသွားစေတယ်။လူချမ်းချီကဒေါသနဲ့လူရွယ်ကိုကြည့်လိုက်တယ်။အဲ့နောက်မှာတော့လူချမ်းချီရိုက်လိုက်တယ်။ဒါပေမဲ့သူ့ရဲ့ရက်ချက်ကလေထဲမှာတန့်သွားတယ်။သူ့ရဲ့ခန္ဓာကိုယ်ကတောင့်တကြီးဖြစ်သွားပြီးတော့မလှုပ်ရှားနိုင်တော့ဘူး။ညီလေးဘာလုပ်နေရလဲ။အဲ့ဒီကောင်တက်ပြက်လိုက်စပွဲမှာထိုင်ကျန်ရတဲ့လူချမ်းကြီးကအော်ပြောလိုက်တယ်။ဒါပေမဲ့သူ့ရဲ့ညီလူချမ်းကြီးမှာလှုပ်ရှားခြင်းမရှိဘဲနဲ့လက်တစ်ဖက်မြောက်ပြီးတော့ငြိမ်သက်နေတဲ့လူချမ်းကြီးကမျက်မှောင်ကျုပ်သွားတယ်။ဟေးညီလေးမင်းဘာဖြစ်လူချမ်းကြီးကစမ်းပြင်ပေါ်ကိုဝုန်းကနေလဲကျသွားတယ်။အခုလူချမ်းကသူ့ညီအဖြစ်ကိုမျက်နှာနဲ့နေရာမှလျှင်မြန်စွာထားတယ်။ပြီးတော့စမ်းပြင်ကိုခြေတစ်ချက်ဆောင်ပြီးတော့ဝူလုံလေးတို့ထံကိုခုံဝင်လာတယ်။လူချမ်းကြီးကလူရွယ်နဲ့အဖွားတို့ကိုတပြိုင်တည်းထဲဝင်ရောက်တိုက်ခိုက်တယ်။သူကဓားကိုလှက်တပြက်ဆွဲထုတ်ပြီးတော့လူရွယ်တို့ထံကိုထိုးသွင်းလိုက်တယ်။သူ့ရဲ့ဓားချက်မှာလျှက်ပြက်တယ်လို့လင်မြန်လာလို့လူရွယ်ကအနောက်ကိုလှန့်ချပြီးတော့ရှောင်းတယ်။အဖွားကနေရာကနေရှေ့ခင်းခုံထွက်တယ်။အဖွားရဲ့လှုပ်ရှားမှုကလင်မြန်လွန်းလာတယ်။လှုပ်ရှားမှုကိုမြင်လာတဲ့အဖွားကအစိမ့်မြင့်ကိုဖော့ပညာတဲ့တူဦးဖြစ်ကြောင်းသိလိုက်ရှာတယ်။လူချမ်းကြီးကနောက်လန့်ချပြီးတော့ရှောင်းလိုက်တဲ့အခါလူရွယ်မလှုပ်ရှားနိုင်ခင်မှာပင်ဓားနဲ့ထိုးသွင်းပြန်တယ်။သူ့ရဲ့ဓားချက်ကမွေးလိမ်မွေးကောက်အသွင်းဖြင့်လူရထံကိုတိုးဝင်သွားတယ်။ပွဲကြည့်သူအဖြစ်ထိုင်နေတဲ့ဝူလုံလေးကလျင်မြန်လုံးနဲ့ဓာချက်ကိုလူရွယ်ရှောင်းနိုင်တော့မှမဟုတ်မှန်သိရှိလိုက်ရတယ်။ဒါကြောင့်မင်းသူဟာထိုင်နေရမှမထပဲနဲ့လူချမ်းချီကိုလော်ဝါးနဲ့လှန့်ရိုက်လိုက်တယ်။ပြင်းထန်တဲ့အားလိုက်ရိုက်ခတ်မှုကိုခံရတာနဲ့လူချမ်းချီဟာသူ့ဓာချက်ကိုရုတ်သိမ်းပြီးတော့နောက်ကိုခုန်ထွက်လိုက်တယ်။ခုန်ရင်းနဲ့သူကမလက်မကမ်းမှရှိနေတဲ့အဖွားအုပ်ကိုဖမ်းဆွဲလိုက်တယ်။အဖွားဦးမှာလူချမ်းကြီးရဲ့လက်ထဲမှာရှောင်းနိုင်ဖို့ကြိုးစားရင်အမိခံလိုက်ရတယ်။လူချမ်းကြီးကအဖွားဦးကိုဆွဲခေါ်ပြီးတော့တော်တော်ဝေးကိုရောက်တဲ့ထိဆုပ်သွားတယ်။အဖွားဦးမှာကိုဖော့ပညာမှာတော်ပေမဲ့တိုင်းပညာမှာအစစ်နိုင်နေကြဝူလုံးလေးသိလိုက်တယ်။သူကဈာမဝင်လို့မဖြစ်တော့လို့နေရာမထပြီးတော့လူချမ်းကြီးထံခုံဝင်သွားတယ်။ဟေးရက်လိုက်မရက်ရင်သူ့ကိုတတ်ပြက်မယ်။လူချမ်းကြီးကအဖွားဦးကိုဒိုင်းတပွဲသူ့ကိုရှေ့မှာကာထားပြီးပြောတယ်။ဝူလုံလေးကလူချမ်းကြီးရဲ့ကိုနောက်ပိုင်းကိုပြေးတယ်။လူချမ်းကြီးမှသူ့ရှေ့မှာဝူလုံလေးရိတ်ခနဲပျောက်သွားလို့အံ့အားတသင့်ဖြစ်သွားတယ်။သူကနောက်ကိုလှစ်ကြည့်မယ်လို့သူ့ကောက်မှာနှွေးကနေဖြစ်သွားပြီးတော့ခါယူတစ်ချောင်းကျင်တက်သွားတာကိုသတိပြုမိတယ်။သူကလှုပ်ရှားရန်ကြိုးစားပေမဲ့သူ့ရဲ့ခြေလက်တွေကလှုပ်ရှားလို့မရတော့ဘဲတောင့်တချင်ဖြစ်သွားတယ်။ရိတ်ခနဲပျောက်သွားတဲ့ဝူလုံလေးလူချမ်းကြီးရှေ့ကိုရှောင်လာတယ်။သူကလူချမ်းကြီးရဲ့လက်ထဲမှာအဖွားအုပ်ကိုဆွဲယူလိုက်တယ်။တဆက်သေးပင်လူချမ်းကြီးရဲ့လက်ထဲမှာဓာအဝါဆွဲယူလိုက်တယ်။မင်းတို့ကရောက်တဲ့နေရာတိုင်းမှာလူတွေကိုစော်ကားတက်တဲ့တဆေနီနာမဟုတ်လား။
Maga, now the Kalurigo Masoga yea, so mame. Menu ye chito la jorigo. Shall I in the caracasa pidolime? Ulongliga a paw go to libido. To let him my shawny tau pinyon like day. Do ye ta uga? Do jansi a lug out with go chain with tare. Mamalubane. Do jansi a no ma tail and donosa, dumman than polare. Ulongliga haganeshi libido. Mea gule jaro, jonny bibo hola. Dilo a pimune dwizzy. Now te. Lurigo a jammy masoga bane. Tao make a deep bina mamla. Bina mare. Ulongli she like day. Dua, Lujanji tango chain your tire tau yo den like day. Does that have been the yako, pill and your pier down like day. Chang an emmy then bola biro. Tama, napine chudare. Ulongli ga, tajo go jammy mo pitcha like day. Menu nene chibiro, then jali gentare, diping yam a piercy yapo. Dine the ma de yaw, diping yap piercy kayae. ตะยาแท้ตามมาสู้ดีเดถ้าจังกูไม่หูลุ่นละขึ้นไปไล่มั้ยไม่เห็นอยู่ขอไปเตียนี่ถั่วตัวมาสกาซ้อมมาอูลงลีกาลูจ้างจีอ่ะปะคงกูลั่นป่อไล่เดลูจ้างจีมาตุ้ยจ้อป่นตัวไปรอลุ่ช้าลาไหนเนี่ยยีลีอูจี้ซุจะมาเลยฉันน่ะแม้อูลงลีวะเจ้ากาชันตูไม่ช้าจะมาอูไม่สวยเนี่ยเว้ยตุ้ยจะเนี่ยจ้อดูเลยขึ้นไปว่าอ๋อเต็มเปียเนี่ยยันนั่งกูชูชายมีเดตุ้ยขนาดกูว่าการันต์จะปูไปรอป่อบาลันซันนี่แหละเพื่อกูเส้นจ
ဦးလုံးလေးရဲ့လက်ကိုဆုပ်ကင်ဖြစ်ညစ်လိုက်ပြီးတော့စန်တန်ဖိန်ပြောပြလို့ညီမအကြောင်းဆုံးသိရပါပြီ။သူကယောက်ျားလေးတယောက်လိုရုပ်ဖြတ်ပြီးတော့အကိုနေရာနဲ့လိုက်ရှာခဲ့တယ်။ရှီရီကိုနဲ့ကြောက်သွားပြီဆိုပြီးတော့ရှီရီကိုအောက်ရှိအိမ်ထဲထိလိုက်ရှာခဲ့တယ်။အဖွားကိုဖြေရုပ်ဖြတ်ထားတဲ့စင်ရင်ကပြုံးလိုက်တယ်။ညီမပုံနေရပါ။အကိုလိုက်ရှာနေတော့ညီမမြင်တယ်။ဒါပေမဲ့ဒေ
ชมาเรโกวูหลงลีกาตัวเอ็งนี่แหละคดีบีมาเช่นนี่แหละเสียงเหี้ยเขาจริงๆเลยก็พัดไปแล้วเด้อากูรู้เป็นอย่างนี้จ้าเลยทำอยู่เปลี่ยนปองจังมาจันทร์สิกาที่นี่กูชาด้วยท่าเลยที่นี่ก็ลงจังลูกากูแต่งยาชาไล่เตะเฉยมาอากูยังมารอที่นี่ก็ลาเกจาระไปหลงลีกาแต่งเปลี่ยนเส้นเลยนี่แหละแข่งกูจะเช่าไว้ใช่แล้วเด้อากูรู้ที่นี่ก็นี่ตัวจังมาเพียงไหมเอาแต่ตัวจังมันยังมาที่ได้ไม่ชอบเพียชาวะ ถ้ามาเล่นมาอันเดียกันเลยไหมชอบเพียชาระน้องเนี่ยไปแค่ไหมแล้วแต่ชอบเพียปุ่นยามาชอบเพียเสียไม่เชียวที่ชอบเพียสีด้วยกาจันทร์สีสีอาญาอะพาไปเพียเลยนี่ยังเล่าอันเดียกันเนาะตัวที่ย่องไหนมาเลยหูลองลีกันนี่ยามาทลายเด้พี่รอเสียงเนี่ยดูจ้องเพียเทมาทักแค่ใจนี่ยังจะมาเสียงเนี่ยมีหน้าปอมาชอบเพียสีด้วยกว่าจ้างกูเนี่ยแล้วมาจ้องเงยแต่จ้างกูตัวยานี่เสียงเหี้ยงกับจ้องเงยเพียงยันหน้าแต่ไรเด้ พ่อเอาตัวยาไปยกเพียชาระเปล่าตาไปรอเสียงเหี้ยเป็นกูมีหน้าปอลาเลยหูลองลีกาชอบมองลาไปเสียงเหี้ยกูเช็คเห็นยันรู้เรื่องจริงแน่จีเลยเสียงเหี้ยกูจีเนี่ยตัวก็สั่นเต็มฟังกูเพียคะแนนตัดที่ยาเลยเด้ทุกขณะมันตัวยามันนี่ก็เนี่ยแค่สาลายาไปรอยันหน้าเปียมาแต่เพียตัวเลยหูใช่มาตั้งแต่ตอนเช้ายามารู้เอริตั้งเช้ายังตัวจ้าไหมเอริตั้งเช้ากูมุ่งชนยังลีไม่เท่เนี่ยกูรู้คัดตัวตัวจ้ารับบ่ หูลงลี่เนี่ยเสียงเห็นหนูกูพ่อเป็นยาต้องมีรอบีเลยจะนี่กินลงพี่แกจ้าไปหรอมูโชเทกาเนี่ยมาเมื่อเช้าแต่ตั้งแต่ตอนยังตั้งเชื่อกูเช้าแล้วเลยกางเกงมาจะเผาเผาเนี่ยมีจีบจะเผาแต่เนี่ยปอแล้วเลยมีจีเลนเนี่ยป้าวินเจตคุณลองเล่นแทนตัวเลยหูลงลี่ดูกะอพอกูมองจีเลยตั้งที่บอกมาลู่ตัวมีมีอาชีพในจังด้วยอะไรทุกตัวกะหูลงลี่ก็งงจีในจังเลยตัวอากูสร้างจีในจังไปที่ตั้งเป็ปปี้ตัวจ้าไหม หูลงลีกาเสียงเหี้ยและกูสวยบีตาวกุ้งบีรอเช่าเด้ตัวยาเราชามูกาเลี้ยมยันล้นโหลแต่เป็นยันจามาตัวใหญ่ๆเนี่ยเพี้ยนในตลอดชีวาเลยตาวกูจะไปเป็นมีเรื่องกับเชิดตัวยูมาเลี้ยมยันได้คู่ตัวยาเลยอันนี้เลี้ยมยันกูตัวยาเนี่ยเสียงเหี้ยเชี่ยแล้วหนุนนี่ตัวเลยตัวก็เลี้ยวเวลเลี้ยงกามาสาบไปแต่ไปกูช่วยส่งเลยเด้ที่เลี้ยมยันกูจะร้านเนี่ยเต็มกันนายยาวเช้าไหมอะไรยังมาดูตัวเหม็นแล้วไม่กูหูลงลีกาเสียงเหี้ยสกากูน่า
ဦးချိုင်းကတော့သားဖြစ်ရန်ဖြစ်မန်သွင်းဟင်လိုက်ပြီးတော့လက်ဝါးဖြစ်ဝင်ရိုက်တယ်။ထို့သူတို့မှာငါးယောက်တစုဆယ်ယောက်တစုထိုင်နေကြပြီးတော့စိုးစိုးဝါလူနှစ်ယောက်ကန့်ရှိမယ်လို့ခန့်မှန်းရတယ်။ရှုပ်တရက်ပြောရရင်လွင့်ပြမှာထိုင်နေသူတွေကိုချုံပုံများလို့ထင်ရတယ်။အသေးစားကြီးမှလူတွေစုပြီးတော့ထိုင်နေခြင်းဖြစ်တာကိုသိရတယ်။ဦးလုံလေးတို့ကလွင့်ပြအဆက်ကိုအရှောင်မှာခြေလမ်းတွေကိုရပ်တ
吴千一拿把马当时等跑出来，这时这边商量谁要扣钱啊？你给谁肯定扣别要谁来？商量路里阿龙讲，这个刚上片对面台，大家记住个过街杀过谁妹妹，多大的生意了？问咱也麻烦，大家记住拿手家吧。吴千一呢，当晚在那跑路，恰恰那个手段家，吴龙里头个谁要扣钱个，人家派手表搞了表来的，大家记住谁都给家吧。 就讲，大龙家大瑞阿龙是马尾，是讲表姐呢。谁要扣钱啊？那边谁端的？都要过啊！里人嘛，那边谁端的路太阳嘞？谁要扣钱？轮边嘛，所谓那都名谁要端钱嘛？乌龙里呢，谁人都讲都要面那都要进来家嘞？比如，北京身边的轮边嘛，所谓太那都名长个小端的，偷偷呢，我这一看，干嘛下来家嘞？过来嘛，小内都来个。 都面部对部都的拍照，乌龙里的来呀嘞，偷偷个上外头来，你也有他家嘞。阿库，阿漂亮大的妈哟，阿忙大的妈哟，嗖嗖你那要你家呗。阿龙个，声音还那是个表情的嘞。对喽，大家里那么晒喏，大家里也跟他商量呗吧。过来嘛，他那家都是也这个乌龙里长个小来家嘞，乌龙里个还肯定得吃起来呗咯。我曾经大的妈一个，阿库喽。 俺爱的每个里都要过，俺奶奶在哪？在爷爷没在吧？哦，大的妈些妈子的老表，没人在这每个里都要过，都可别了，得下铺搞呢。乌龙里个阿丹哥面表表来着，都要等俺轮边的库龙变大表了，少些里头的阿龙个比比大大的家来下来。大家后对面家先几位个，恁那么差将撇大家来？虽然话这边罗，这个啥呢？没啥无所谓，恁偷大里的也没玩儿。生意也给啥这边罗也给啥吧？ 这边都是你要搞不懂嘛，快乐没下吧？搞没？这个这个没得呢，没工过呗，没了没？这个嘛里啊，老板过上可以锻炼的，别的样锻炼的嘞，把锻炼熟了，大老家当然没得哦。大家啊，老板家那边来的卡，大老家过俺的也漂亮，难得熟了，路人对你家嘞。虽然我家的路漂亮了哦，开路呢，一套他修路了，一套他没路吧？大路人对也给啥呗？知道这个嘛里呢呢？ 俺老婆过什么段位呢？你来帮我骗他吧。他说你这都阿龙，谁能说？骗伢干你了，晓得吗？喂，第一段是伢罗阿妈看来的啦，就阿妈没看来哦。他说你是伢罗个，他妈想你的，路里个没用不？这伢个这样没用几位呢？阿哥罗所谓的伢罗，这都下不高呢。是伢罗个，这都个没用几，老手笔嘛吧？这个时候这都把他这都写没，好的。 是呀，罗家走路没用劲，老手来吧。这个时候走路把他走路写没，好的，是呀，罗老手来吧。嘿，是呀，罗手搞没搞呢？老手看呢不多嘞，走路那么看呢哦。看走对，时间停在木瑞的要到把表手单包来。这家人，这个时候不都嘛单位全部没录走单位有没？自家在那都办官方写多来。我等赶走过来写多来不咯？看人家把木录单位要嘛嘞？谁也拍上？ 嘿，第六么冷呢？拍上，手嘛电都手嘛下没？大的嘛几位个，乌龙里呢生意还过可有么赛道位呢？而且在大开眼变身家嘞，土城嘛边办啥也收啥嘞？等呢我来办嘞，都我等啊，等不能阿龙哥捧过大娃罗嘞？阿威嘛面瓜等等等包出来嘞，面瓜等这片片你拿不咯？因为那个阿边山恁拿来面的是要拿嘞，面包嘛，阿你要我生茶嘞，面么月的要包拿嘞？ 你要我送我他的名格里啊，人哪个啥不话俺奶奶欧他嘞？都是被俺交叉股扒两家里嘞。看那个出事咋弄咯？他妹妹越想拉呢，阿等阿龙对大不咯？阿龙也阿勇个，妹妹越疼我小大嘞。妹妹越看卢欧姐些个小大嘞。生意啊，妹妹越过钱嘛，乌龙里个妹人来进来的。他个乌龙里这个龙这是是东尼一撇股对伢嘞。 生意还过干啥嘞？乌龙里来嘛，吹吹偏那边，都免那个对手票票你嘞。乌龙里一片个面来打嘞，生意还个暗暗淡淡嘞。都讲乌龙里个面貌就进来不咯？阿哥，怕皮罗来？乌龙里个生意还过偏么边边嘞？你要妹妹越过苏沙几年几年？你要妹妹越个小弟也进来不咯？乌龙里八个几把嘞？都讲乌龙里呢么你们为嘛设备？ 来这排骨山丹，比如冷牛、桂枝、山鸡、票价。老三，俺那个来开。
วิศวนีไม่มาเยี่ยมพี่มูจ้าเสียงยังดรอตาพี่ตัวเลยเช่นประตูเลยพอพี่ลูกไปสู้ไปเนี่ยล้านลงนี่อะไรวิศวนีไม่มาเยี่ยมก็เสียงยังกูเล่ไปไม่เจอว่าตัวอายุมาวุ่นลงลีทางกูตาเช้าเนี่ยงานอะไรแค่ก้าวมีไรแค่บ้างไหมอากูอากูว่าเนี่ยมาคุยไปหรอตัวเราไม่รู้ละวุ่นลงลีเอ็มยันหนามาเจอกูวันนี้เห็นหน่วยเทนนิสเช้าปอลาร์เลยเนี่ยเนี่ยมาไปรู้เลยพอพี่ลูกเช่นพี่เนี่ยเลย เนี่ยมาอากูขนาดไรตัวไหมมาตัวบ้านเนี่ยกูอากาศแค่เช่นเนี่ยมาลุงเนี่ยอดูพี่เช่นมาไหมวุ่นลงลีก็กางขาไรเด้ใส่กูจูซาเทนเตนี่เพี้ยตู้ตู้กูลงแต่เสื้อตรงนี้เลยตัวไหมอันนี้ยาวไม่มีเวก้าเหมือนผิวที่เสียกูเช่าตัวเลยตัวก็เหมือนผิวที่บอกคงจะไปรอวุ่นลงลีเสียกูเช่าอะไรเจ้ามาแค่ไหนแต่งาวุ่นลงลีกูบอกก็อินยาริกูพี่เจ้าไรแต่รู้เช่นนี้เลย ตัวก็ต้องมาหาอัตนาแข็งเพี้ยเสียงหางกูจีบเหมือนบอกคงจะไรเด้อันนี้ยาวไม่มาเหวี่ยงกามเหมือนกูจะใช้ทุ่สีถั่วตัวเลยวุ่นลงลีก็เสียงหางกูเล่จีเล่จีเนี่ยเหมือนผิวจีโคซองยังน่ากูปาตัวปาโรเองใส่ที่กายล้นโลเสียงหางเล่จ้าเราไม่รู้เพี้ยตัวเลยตัวก็เหมือนผิวจีถั่วขวาเปียกเวตัวอย่างแบบกูงี้จีนี่เลยตัวเย็นยังร้องส่งมาเมียอยู่เรียบเรียนเนี่ยใช่ไหมตัวเย็นนักแค่ไหนก็จะเสียงตรงนี้ปาโรเองเสียงหางก็ ตัวกูตัวเท่งเท่งยี่ดูยาตะการเลี้ยจ้าเราไม่รู้เพี้ยตัวเองตัวเย่กูยังใหญ่ตัวเสียงดูยี่ตัวเย่ตัวน้ากูช่างลาบีรอตัวกูสู้กันอะไรเด้ยามาอนามาเชนตัวเร็ววันวันเลียนี่ตัดทีท้าวะเสียงก็อัตแตนใจอย่างเนี้ยตัวกูลายาวที่การไล่ตัวมาจันทร์เทียนสีเพี้ยจังตีไล่ใช่เสียงอากูเชนเทียวไม่บาลูเนี่ยเลยบ้าบ้าสิวลาสันวุ่นลงลีทว่าตาบีอย่างเนี้ยจะไปไหนวุ่นเชนเยี่ยสกันแต่ปอลาเลย ตัวก็ลีแต่มาม่าเนี่ยเปลี่ยวไปรอเสียตัวก็เสียงหางกูพันสลายเด้วุ้ยใช่ยี่เอ๋แล้วเชียวเสียงหางดูเหมือนลาเซจันทร์เทียนสีก็แล้วแต่เพื่อนสาวไปรอแล้วยูเพียรทัวร์เลยจันทร์เทียนสีแล้วยูก็เพื่อนสาวก็เสียงดูเหมือนลาเลยแล้วว่ากูเล่นเท่าไรเด้วุ้ยใช่ยี่ยังเที่ยวไปตัวนั่งมามูจูแล้วยูตายลงลูกคะแนนออกไปนักกูคงสลายเด้วตัวก็ไม่ยอมนายหันจีเน่จันทร์เทียนสีโอจีเลยน้องเปล่าลุงเอริรีบจะเด้วุ้ยลงลี จันทร์เทียนสีรู้เหตุใต้ปัญญาเลยค่ะมาเช่นมันละอ่อนทำยันในจังตียานี่ตู้ทำมาอัตเทนตีอัมยันตีใส่ดุยเปียงเลนตัวเลยวุ้ยใช่ยี่น้องส่งไลน์ใจมาไปกว่าห้องกาเสียดูลาไปรอเสียงเหี้ยเสียมาเช่เด้อาไม่อยู่ตะคุบเปียวไหมน้าทำมาเสียงเหี้ยป้ามาเปียวมันนี่เนี่ยจะดูคำย่าสกาวน้าทำหมดใช่ไหมเชียวคำย่ากูเลยไม่ยอมมั้งเพราะแต่ยาเสียงน้องอยากจะมาเล่นจมารวยชนะยานี่อากูเดินเสียไปเกเรตั้งแต่แรงเลยเหี้ยอาคันเสียกูเดินเสียไปต่อมาเ